ສຸກສະບາຍດີພີ່ນ້ອງ ຫາກອອກມາຮອດຮົ້ວຮອດສວນມື້ນີ້ ອອກມາສວຍແທ້ມື້ນີ້ກໍໄດ້ ຫາກຮອດສວນມາເກືອເປັດເກືອໄກ່ ປ່ອຍແບ້ປ່ອຍງົວ ຖ່າຍວິດີໂອໃຫ້ພີ່ນ້ອງເບິ່ງບັນຍາກາດ ຢູ່ໄຮ່ຢູ່ນາຢູ່ສວນ ເກືອເປັດເກືອໄກ່ຕອນສວຍໆ ອອກມາສວຍກໍເລີຍເກືອສວຍແດ່ ຢູ່ນຳເປັດນຳໄກ່ພີ່ນ້ອງເອີຍ. ນີ້ກໍເປັດນ້ອຍສວນນີ້ ນີ້ເປັດນ້ອຍ ຜູ້ໃດນີ້ລ້ຽງຄືກັນບໍ່ ເປັດນ້ອຍນີ້ເນາະ ລ້ຽງພໍໄດ້ແກ້ ພໍໄດ້ປີ້ງກິນຍາມເດືອນ 10 ເດືອນ 11 ພີ່ນ້ອງເອີຍ. ບໍ່ຫຼາຍດອກເປັດກໍໄດ້ ລຸ້ນນີ້ 20 ໂຕ ເອົາອອກມາໄວ້ສວນ ແຕ່ກ່ອນເພິ່ນຢູ່ບ້ານ ເພິ່ນຢູ່ເຮືອນພຸ້ນລະ ອອກມາໄວ້ສວນມື້ນີ້ ເອົາຜັກບົ້ງມາໃຫ້ກິນ ເກືອຫົວອາຫານແດ່ ໃສ່ຮຳແດ່ ປົນກັນ. ແຕ່ເກົ່ານ້ອຍໆກໍເຮົາກໍເລັງຫົວອາຫານໃຫ້ເພິ່ນໃຫຍ່ໄວ ຫົວອາຫານໝູແຫຼມທອງພີ່ນ້ອງ 151 ເດີ ຜູ້ໃດລ້ຽງເປັດນ້ອຍ ເອົາຫົວອາຫານ 151 ໃຫ້ກິນ ໃຫຍ່ໄວ ເປັດນ້ອຍໄກ່ນ້ອຍ ລ້ຽງພໍໄດ້ກິນພີ່ນ້ອງເອີຍ ພໍບໍ່ໄດ້ຊື້ເພິ່ນ ຖ້າໄປຊື້ເພິ່ນກໍຍາກ ຄືຫຍັງຄູ່ມື້ນີ້ ມີເປັດເພິ່ນກໍບໍ່ໄດ້ຂາຍໃຫ້ເດີ ບໍ່ຈັກປັ້ນມາກິນກໍໄດ້ ເພິ່ນບໍ່ໃຫ້ໄດ໋ ລ້ຽງເອງກິນເອງ ລ້ຽງທຳມະຊາດໂລດ. 20 ໂຕພີ່ນ້ອງ ໃຫຍ່ແລ້ວເຂົາເອົາລົງໜອງ ມີໜອງຢູ່ ເອົາລົງໜອງ ເພິ່ນກໍໃຫຍ່ໄວໄດ໋ ມີເປັດໄວ້ຢູ່ໜອງ ຫຼິ້ນນ້ຳຫຼິ້ນຫຍັງນີ້ກໍເປັດກໍໃຫຍ່ ສະອາດ. ເບິ່ງທາງນີ້ກໍເກືອໄກ່ ມີໄກ່ຕີແດ່ ໄກ່ຕໍ່ແດ່ ພີ່ນ້ອງເອີຍ ປະສົມປົນເປກັນໄປ. ລ້ຽງໄກ່ຕີກໍສົ່ງເຂົ້າຕະຫຼາດ ລ້ຽງໄກ່ຕໍ່ກໍສົ່ງໃຫ້ເພິ່ນຜູ້ມັກໄປຕໍ່ ຜູ້ເພິ່ນມັກເອົາໄປລ້ຽງເຂົ້າປ່າເຂົ້າດົງ ໄກ່ຕໍ່ກໍໄດ້ ນີ້ ລ້ຽງພໍໄດ້ອັນນັ້ນ ບັນຍາກາດ ຫຼາຍຢູ່ໄດ໋ພີ່ນ້ອງເອີຍ ໄກ່ກໍໄດ້ ຈັບເມື່ອຂາຍເມື່ອຄືນນີ້ ຈັກໂຕ 11 12 ໂຕນີ້ແຫຼະ ຂາຍພໍໄດ້ຊື້ຢູ່ຊື້ກິນພີ່ນ້ອງເອີຍ ຢູ່ໄຮ່ຢູ່ນາຢູ່ສວນ ບັນຍາກາດນີ້ແຫຼະ ບ້ານນອກບ້ານນາເຮົາ ບັນຍາກາດພີ່ນ້ອງເອີຍ ຝົນຕົກແລ້ວ ກໍອາກາດຮ້ອນໆອ້າວໆນີ້ ເຫັດກໍເລີ່ມຊິອອກແລ້ວ ເບິ່ງນີ້ ບັນຍາກາດ ຝົນຕົກລົງແລ້ວກໍໜໍ່ໄມ້ປົ່ງດີໆ ພີ່ນ້ອງເອີຍ ມື້ນີ້ ໜໍ່ໄມ້ຮະ ຕັ້ງກົກຄັກເລີຍ ໜໍ່ນາງດິນແທ້ ໜໍ່ນາງດິນ ໜໍ່ນາງດິນຄັກແທ້ພີ່ນ້ອງ ຂາວຈັ້ວຢູ່ນີ້ ໜໍ່ໄມ້ ໜໍ່ໄມ້ບົງພີ່ນ້ອງເອີຍ ໜໍ່ໄມ້ບົງ ບົງຫວານ ບົງນ້ຳເຜິ້ງນີ້ແຫຼະ. ເດ້ ໜໍ່ນີ້ ເຫັນແລ້ວນີ້ນະພີ່ນ້ອງ ໝາກໃຫຍ່ໜຶ່ງນີ້ ນີ້ຫຼາຍແທ້ພີ່ນ້ອງ ເຫັນແລ້ວ ເຫັນແລ້ວ ນີ້ ນີ້ ເຫັນຢູ່ບໍ່ພີ່ນ້ອງເອີຍ ໜໍ່ໄມ້ນີ້ນະ ໂຕ ເຫຼືອບໆນີ້ພີ່ນ້ອງເອີຍ ແສງ ມັນຖືກແສງສະທ້ອນ ໃຫຍ່ຄັກອີ່ຫຼີພີ່ນ້ອງ ໜໍ່ໄມ້ ບັນຍາກາດຢູ່ຮົ້ວຢູ່ສວນ ຮ້ອນໆ ພີ່ນ້ອງເອີຍ ຮ້ອນ ອ້າວໆໆ ມາທາງນີ້ກໍຢູ່ຄອກງົວພີ່ນ້ອງ ຄອກງົວ ຍັງງົວເຖິກສອງໂຕ ລ້ຽງຢູ່ສວນເດ້ ເປັນຂີ້ດື້ເດ້ພີ່ນ້ອງເອີຍ. ງາມຢູ່ພີ່ນ້ອງ ງົວຂ້ອຍ ລ້ຽງໄວ້ ພໍ່ຄ້າມາຖາມຊື້ສອງສາມຄົນ ຂ້ອຍບໍ່ຂາຍ. ເປັນຫຍັງຈັ່ງບໍ່ຂາຍວ່າຊັ້ນ ຕະອິດເພິ່ນຕົວະວ່າງົວຂ້ອຍຂີ້ຮ້າຍ ງົວປ້ອງ ງົວກະໂດນ ເພິ່ນວ່າ ພໍ່ຄ້ານະ ເພິ່ນກໍຍັງມາທຸບວ່າຂ້ອຍຊິຂາຍເພິ່ນຕິເບາະ. ບໍ່ແລ້ວງົວຂ້ອຍມັນງາມແລ້ວ ມັນໃຫຍ່ແລ້ວບາດນີ້ ມາວຽນສອງສາມເທື່ອແລ້ວ ຂ້ອຍບໍ່ໃຫ້. ຂ້ອຍສັ່ງເພິ່ນວ່າງົວຂ້ອຍງົວກະໂດນ ພຸ້ນ ມັນຊິກະໂດນລະມາກພີ່ນ້ອງ. ງົວມັນກໍຍາວບັກໃຫຍ່ໜຶ່ງ ມັນຕັນຢູ່ ງົວກະໂດນເພິ່ນວ່າ. ຄົນເຮົາເນາະ ແນວຢາກໄດ້ຂອງໝູ່ແບບລາຄາຖືກໆກໍເວົ້າໄປ. ໂອເຄພີ່ນ້ອງ ຄລິບໜ້າເຈີກັນໃໝ່.